ພູດຖືກຊື່ໆດອກວ່າ 300 ອີ່ຫຍັງ ອັນ 350 ພຸ້ນບໍ? ອັນ 150 ພຸ້ນ ເລັບມືນະ ເລັບເທົ້າ 200 ພຸ້ນ. ໂອ້ ເປັນ 450 350 ເອີ ແມ່ນ. ມັນມີແຕ່ອັນຕະກີ້ມັນແມ່ນຢູ່ແລ້ວ ມັນພໍຫາໄດ້ ມັນກໍດຽວນີ້ບໍ່ໄດ້ ມັນກໍທັນເປັນໜີ້ເນາະ. ແກກໍອັນມາເຮັດຢູ່ດອກວ່າ ແກກໍບໍ່ຄ່ອຍມີລູກຄ້າເດ້ ແຕ່ ມັນເລີ່ມແລ້ວບໍ? ເລີ່ມບໍ່ບູ ເຂົາຊື້ເອົາເອງ ເອີ ເຂົາ ໂອ້ ເອີ ແມ່ນ ພີ່ເປວ ເຂົາຊື້ເອົາເອງ ເອົາມາທຳເອງ. ຂ້ອຍເຫັນອັນມີຂາຍອັນ ໂອ້ ຫຼາຍຮ້ານ ຫຼາຍ ອອກຫຼາຍນັ້ນຫຼາຍນີ້ ເອີ ແມ່ນ ຫຼາຍແຟຊົ່ງແຟຊັ່ນ ບັດນີ້ມັນບໍ່ຕ້ອງອົບຍາກຫັ້ນແໝ. ຈ້າ. ຕ້ອງອົບນະ. ເລີ່ມການບັນທຶກວິດີໂອສຸກເສີນ. ແກເວົ້າຢູ່ ແກເວົ້າວ່າ ພີ່ ມັນເປັນຂອງແບບບໍ່ຈຳເປັນ ມັນວ່າ ມັນຟຸມເຟືອຍ. ເອີ ມັນຟຸມເຟືອຍ ເວລາມີເທດສະການ ຫຼືວ່າເຮົາຊິໄປໃສ ເຮົາຄ່ອຍຊິໄປເຮັດ. ເອີ. ງານໜູມັນເປັນງານແບບນັ້ນ ມັນວ່າ ເອີ ສູ້ໄປ. ວ່າເຫັນບໍ່ ເຮົາໄປກິນເນື້ອຍ່າງວ່າ ຫຼືວ່າຊິຍ້າຍມາຢູ່ທາງພີ້ ທາງພຸ້ນກໍເປັນຕາຄົນຫຼາຍ. ການບັນທຶກເສັດ ຄືຊິແມ່ນຫຼາຍ ກໍຊິແມ່ນຫຼາຍຕັ້ງແຕ່ຊ່ວງທະນາຄານ ກໍບໍ່ຈັກດອກເນາະ ແຕ້ມ. ແມ່ນຈ້ະ. ເຂົາໄປ ເພາະຄົນມາທະນາຄານ ມາທຳທຸລະ ແລ້ວເຂົາກໍກິນເຂົ້າ. ມັນເປັນທີ່ຖືກຕ້ອງເລີຍ ເລື່ອງກິນເຂົ້າກິນນ້ຳນີ້. ໄຟເຫຼືອງແລ້ວ. ໄປເຄື່ອງໄປສັກກ່ອນ. ຮ້ານເຂົ້າແກງເປີດໃໝ່ ເປີດວັນໄຫນນໍ ບຸບເຟ. ອັນແລະ ເຂົ້າແກງ. ອັນມື້ວານຂ້ອຍມາແຕ່ກິນໝູກະທະ ຂ້ອຍແລ່ນໄປເຮັດຍ້າຍຈານໃຫ້ຍາຍຢູ່ນະ ກຳລັງຍ້າຍໆຢູ່ ຝົນອ້າມາ ແຂ່ງຟ້າວເຈາະເຈາະເຈາະ. ເຂົ້າຫ້ອງນ້ຳສາມຮອບ. ເອົາໂຕຂຶ້ນໄປອັນຊຶກຝົນ ບາດນີ້ລູກຄ້າວ່າ ຫຼົບຝົນກ່ອນ ຫຼົບຝົນກ່ອນ. ບໍ່ເປັນຫຍັງຈ້າ ຕຸກສ່ຳນີ້ເຮັດໄດ້ຢູ່ ບໍ່ໄດ້ມີໄຟຟ້າ. ເຈົ້າເຂົ້າຫ້ອງນ້ຳສາມຮອບພຸ້ນ. ໂອ້. ແຕ່ວ່າບໍ່ແມ່ນທ້ອງເສຍອັນນີ້ເດ້ ມັນແບບ ບໍ່ໄດ້ວ່າເຈັບທ້ອງເຈັບຫຍັງອະ ຄືວ່າມາແລ້ວກໍແລ່ນໃສ່ກໍອອກຈັ່ງຊີ້ນະ. ຂ້ອຍວ່າຂ້ອຍອີ່ມນ້ຳອັດລົມ. ສົງໄສເຮົາອັນນ້ຳຈິ້ມເຮົາກິນຫຼາຍ. ບໍ່ ຂ້ອຍບໍ່ໄດ້ລຸກໄປຕັກອີກເລີຍ ເຊິ່ງມັນຜິດປະເພດຂອງຂ້ອຍເລີຍ. ຈິງໆ ຂ້ອຍຕ້ອງເດີນໄປເອົາ. ແມ່ນ ເຫັນບໍ່ ເຮົາຄືກັນ. ຂ້ອຍກິນກຸ້ງອັນນັ້ນແຫຼະລົງໄປ ຂ້ອຍອີ່ມແໜ້ນເລີຍ. ບໍ່ແມ່ນຫຍັງດອກ ໝູສາມຊັ້ນບໍ່ມີພ້ອມລະ ຂອງເຮົາ ເຂົາໄມ່ເຕີມ ຈິງໆ ມັນມີໃດ໋. ມັນໄມ່ມີເລີຍ ເຂົາມີລູກຄ້າມາຕ້ອງໃຫ້ເນາະ. ແມ່ນ ມັນ ຂ້ອຍເຫັນຢູ່ກະບະໜຶ່ງມັນໝົດນະ. ບັດນີ້ເຮົາກໍບໍ່ຄ່ອຍໝູມັກ ເຮົາກໍບໍ່ ເຮົາກໍບໍ່ ກະບະນ້ອຍໆນີ້ໝູ ເຮົາເອົາຕັ້ງແຕ່ໝູອັນນັ້ນລະ ເອົ້າ ມັນພໍກິນລະມັນລະບໍ່ຄື ເຮົາເລີຍຖາມໂຕລະ ມັນບໍ່ຄືສັນຄໍໂຕນີ້. ບໍ່ແມ່ນ ເຂົາ ມັນບໍ່ແມ່ນສັນຄໍ ມັນເປັນເນື້ອຄືໂຕວ່ານະ. ຈິງໆ ອະ ຕ້ອງ 3 ໂມງ 4 ໂມງ ມັນຊິສະໄລອອກມາເປັນຄອນໂດມາວາງໃຫ້ເລີຍ. ເອົາອອກຈາກຫ້ອງນັ້ນແຫຼະ ມາວາງ ວາງເລີຍ. ສະແດງວ່າເຂົາເອົາແຕ່ຍາມມື້ແລງ. ຈ້າ ເອົາແຕ່ຍາມມື້ແລງ. ຂ້ອຍເຖິງບອກວ່າ ເອົ້າ ມັນຄືບໍ່ເອົາອັນນັ້ນອອກມາໃຫ້ວະ? ອັນນັ້ນຄົນຫຼືອະໄລ ໃນນ້ຳ? ໄມ່ມີລູກ ໄມ່ມີ. ເຂົາຫາປາ. ໃສ ໄມ່ມີ ມັນເປັນຕໍຫຍ້າຕໍຟາງ. ຖ່າຍຄລິບວັວລົງຢູທູບ. ຫົວກໍມັນດຳຄືປືໂພດບໍ່ງາມ. ຖ່າຍລົງຢູທູບ. ຫົວເກືອຂີ້ມາ ຂໍຂີ້ບັນທຶກຜົນ. ໄປສະນີມາຈອດຫຍັງ ມາຮື້ຂອງເຂົາບໍ? ຢູ່ພຸ້ນຢູ່ປ້າ ໄປສະນີໃສ່ຊຸດແດງນະ ຮື້ຂອງງຶງງຶງຢູ່. ໂອ້ ຫາຂອງທີ່ຊິສົ່ງ. ເອີ ແຕ່ກະເຂົ້າລຶກໂພດ ຈອດນີ້ກະໄດ້. ເອົາ ບໍ່ແມ່ນໄປຮື້ຄືໂຕວ່າ. ເອົາອີ່ຫຼີ ງຶງງຶງງຶງຢູ່. ໄປສະນີຫຼືວ່າພວກ ໄປສະນີ ໄປສະນີເລີຍ ເສື້ອແດງ ເສື້ອແດງເລີຍ. ມັນກໍບໍ່ແນ່ເດ້ ເພາະວ່າມັນອາດຈະຫຼົບພວກ GPS ຈະຫຼົບພວກອັນນີ້ເຂົາຕາມນະ. ເດ້ ຮື້ງຶງງຶງຢູ່ນີ້. ຖົງບັກໃຫຍ່ສີນ້ຳຕານມັນ ຖົງກັນຝົນ. ນີ້ນະ ຂ້ອຍເອົາ ຂ້ອຍຢ້ານຝົນຕົກ ຂ້ອຍເອົາຜ້າໄປຕາກຫຼັງບ້ານເຂົາ ຈົນເຂົາມາ ຂ້ອຍກໍລືມ. ໂອ້ຍ ພີ່ຂໍໂທດເດີ ພີ່ຢ້ານຝົນຕົກຄ່ຳມື້ຄືນນີ້ ທີ່ຕາກຜ້າຂ້ອຍມັນບໍ່ພໍ. ບໍ່ເປັນຫຍັງ ພີ່ແຕ້ມຕາກເລີຍ ໜູບໍ່ໄດ້ຕາກຫຍັງ ບໍ່ ເຮົາເກງໃຈໂຕ. ບັດນີ້ກໍເລີຍວ່າ ໂຕຊື້ຫຼືຍັງ? ຍັງ ເຂົາບໍ່ໄດ້ໃສ່ໃຈ. ໂຕໜຶ່ງກໍໄດ້ ເອົາໜຶ່ງຄູນໜຶ່ງກໍໄດ້ ສອງຄູນສອງກໍໄດ້ເດີ. ຄັນມີຫຍັງກໍຢ່າວ່າເດີ ພີ່ກໍຢາກໃຫ້ໄດ້ນຳກັນເຜື່ອໄດ້ວ່າ. ມັນ ຄັນເປັນແນວນີ້ມັນຢາກຖືກນະ. ເຂົາບໍ່ຄ່ອຍສົນໃຈ. ສວດມົນຢູ່ ຈັ່ງອ້າຍເຍົາຈັ່ງຊີ້ກໍບໍ່ຄ່ອຍສົນໃຈ ຟັງແລ້ວກໍ ແລ້ວໄປ. ບັດນີ້ເຂົາເລີຍທັກໄປຊື້ນຳພີ່ນິນເຂົາ. ໃຄຢູ່ ອ້າຍເຍົາເອົານຳເຂົາບໍ່ນະ? ຂ້ອຍບໍ່ໄດ້ຖາມເດີ. ມີແຕ່ໄອ້ນັ້ນນີ້ມີນາຫັ້ນບໍ່? ເພາະຂ້ອຍຢູ່ນຳກັນ ຂ້ອຍເລີຍໄປລືຜ້າ. ມັນຊື້ຫ້າຄູນຫ້າບໍ່? ຈັກ ຂ້ອຍບອກນ້ອງວ່າເອົາໜຶ່ງຄູນໜຶ່ງກໍໄດ້ ຖ້າບໍ່ມັກ ຫຼືສອງຄູນສອງ. ເຮົາເລີຍວ່າຫ້າຄູນຫ້າ ຢາກໃຫ້ ຢາກໃຫ້ໄດ້ໂຊກນຳກັນ ເພາະວ່າຖ້າປູ່ສວດມົນຢູ່ແລ້ວມາບອກຈັ່ງຊີ້ ມັນບໍ່ພາດ. ມັນບໍ່ຄ່ອຍພາດອີ່ຫຼີຫັ້ນນະ. ມັນບໍ່ຄ່ອຍພາດ ຖ້າລາວສວດມົນຢູ່ ມາບອກນີ້ບໍ່ພາດເລີຍ. ເອົາ ຍັງວ່າມັນຕົງກັບເຮົາມັກຢູ່ແມ່ 59 ກັບ 98 ນີ້ລະ ເຮົາມັກງວດນີ້. ປົກກະຕິເຮົາຊິບໍ່ມັກເລກສູງປານນີ້ນະ. ຂ້ອຍກໍເລີຍວ່າ ກໍຢາກໃຫ້ໄດ້ໂຊກນຳກັນ ແຕ່ວ່າກໍມັນກໍບໍ່ໄດ້ຫຼາຍບາດເນາະພີ່ ຖ້າເອົາສອງຄູນສອງນະ ເອົາ ສອງ ສີ່ ຫົກ ແປດ 12 ແປດ ເປັນ 96 ເກີ 104 ບາດ ເອົາ 104 ບາດ. ກໍພໍໄດ້ໂຊກໄດ້ເຮນຳເອື້ອຍຈັ່ງຊີ້ ບໍ່ແມ່ນວ່າດີໃຈນຳພີ່ແຕ້ມເດີຊີ້ນະ ເພາະວ່າເອົາໂຊກມາໃຫ້ແລ້ວ. ດີໃຈນຳ ບໍ່ໄດ້ເງິນນຳເພິ່ນເດ້. ຈ້າ ດີໃຈນຳພີ່ ບໍ່ໄດ້ຕ້ອງໃຫ້ ຫ້າຄູນຫ້າກໍ 260 ຄຳບໍ່ຢາກເອົາຮອດພຸ້ນກໍສາມຄູນສາມ ສອງຄູນສອງ ຄືຂ້ອຍວ່າ ພໍໄດ້ລຸ້ນ ພໍໄດ້ເຮນະ. ນ້ຳເຍອະ. ກໍເລີຍວ່າ ອັນ ຊື້ໄວ້ແດ່ຊີ້ນະ. ຍາຍເກກໍໄດ້ຍິນ ແຕ່ຍາຍເກໄມ່ຖາມເຮົາ ເຮົາກໍບໍ່ບອກ. ຖ້າລາວຖາມວ່າໂຕໃດແຕ້ມ ຂ້ອຍບອກ. ນີ້ລາວໄດ້ຍິນໂພດ ເພາະຂ້ອຍເວົ້າດັງໆ ລາວກໍຢູ່ຫັ້ນອີກ. ສະແດງວ່າໄດ້ຍິນແລ້ວລະ. ໄດ້ຍິນຈ້າ ໄດ້ຍິນ. ລາວເດີນອອກມາແຫຼະ ຂ້ອຍເວົ້າເຖິງ 795 ເລີຍ. ລາວໄດ້ຍິນ ແຕ່ລາວຊິຖາມຫຼືບໍ່ຖາມແຄ່ນັ້ນ ຊິສົນໃຈຫຼືບໍ່ສົນໃຈແຄ່ນັ້ນ. ບໍ່ສົນຢູ່ ແຕ່ວ່າເອົາໄວ້ໃນໃຈ ບໍ່ຖາມ ກູຊິບໍ່ຖາມ. ແຕ່ໄດ້ຍິນວ່າອ້າຍແຕ້ມພູດ ກໍເລີຍວ່າບໍ່ເປັນຫຍັງ ໃຜຖາມຂ້ອຍຕອບ. ເຮົາບໍ່ໄດ້ແພງ. ບໍ່ແພງ. ໄດ້ ເຈົ້າບໍ່ຢາກທຳບຸນນຳຂ້ອຍກໍໄປທຳບຸນໃຜກໍໄປເລີຍ. ແຕ່ຖ້າໄດ້ໂຕໃດແຕ້ມກໍຄືເວົ້າອອກມາເລີຍ. ອັນນີ້ກໍສະແດງວ່າເຂົາຢາກໃຫ້ລາວຂະໜາດເລີຍ. ແມ່ນເນາະ. ເຂົາເວົ້າຢູ່ຂ້າງນອກ ລາວບໍ່ສົນ ລາວສວດມົນເຕະ ຈົນມາຮ້ອງໃສ່ຕົງໝ່ອງລາວສວດເລີຍ. ລາວເລີຍນິ່ງງຽບ. ສາທຸ. ເປັນຈັ່ງເພິ່ນເດີ. ມາແຕ່ຊ່ອງນີ້ກໍໄດ້ ມາແຕ່ຊ່ອງນີ້ ໄດ້ ໄປເຂົ້າຢູ່ ໄປດູການເຂົ້າບ້ານ ພໍດີ ພໍດີ ພໍດີວ່າຊັ້ນ ພໍດີເລີຍກິນຂະໜົມລອງທ້ອງ ມັນຈັ່ງບໍ່ຫິວຫຼາຍ ຫິວຫຼາຍກິນໄດ້ໜ້ອຍ. ຖ້າເຮົາມີຫຍັງລອງທ້ອງນະ ມັນຊິກິນຕີນໄກ່ໄດ້ສະບາຍ. ໄດ້ກິນຫຼາຍເດີ. ບໍ່ ນີ້ຂະໜົມທາງເຂົ້ານີ້. ແຊບຢູ່ເຈົ້າ. ຂອງອີນາງນີ້. ແມ່ນ. ໝົດໄລຍະນະຄະ. ຖ່າຍຄລິບ. ຂ້າງບົນ ຂ້າງບົນ ໄມ່ມີ ຍ້າຍຢູ່ນັ້ນ ນະ ທີ່ເຂົາຊີຣຽສ ນະ ເອົາໜ່ອຍ ນີ້ໄງ ແປັບໜຶ່ງນີ້ແມ່ ນີ້ ພີ່ເບວໄປເລີຍນະ ເບວໄປເລີຍ ພີ່ນ້ອງເອົາອັນໄຫນ? ເຮົາກິນລອງທ້ອງເສີຍໆນະ ໄມ່ໃຊ່ກິນໃຫ້ອີ່ມ ເລືອກ ເອົາເນີຍ ເນີຍ ສະຫວັດດີຄັບ ຍັງ ສະຫວັດດີຄັບ ຖ່າຍຄລິບແມ່ຄ້າລົງຢູທູບ ຖ່າຍ ເອົາເຂົ້າໂພດ ເຂົ້າໂພດ ລູກເກດຈ້ະ ແຕ່ກ່ອນຢູ່ ຂະໜົມຊິ້ນດຽວພໍໄໝ? ພໍ ໂອເຄ ດຽວຈະກິນຂະໜົມຈີນໄມ່ໄດ້ ແຕ່ກ່ອນຢູ່ຂ້າງນອກເອົາຄັບ ວ່າໂລຕັສສາຂານັ້ນຍັງໄມ່ເສັດເຫລອ? ເຮົາລໍແມ່ຢູ່ນີ້ແຫຼະ ຫຼືພີ່ນ້ອງຈະຂຶ້ນໄປຫາແມ່? ຂຶ້ນໄປເຂົ້າຫ້ອງນ້ຳ ຫ້ອງນ້ຳຢູ່ຂ້າງໃຕ້ກໍມີ.